ເຈົ້າຂຶ້ນລົດເມເຍອະມາກໆເລີຍ ໂອ້ໂຫ ເຍອະຈິງໆນະ. ນີ້ຈະເປັນລົດເມເດີທ່ານຜູ້ຊົມເດີ. ໂອ້ໂຫ ລົດເມລາຊະດຳລິ ປ້າຍລົດເມນະ ກໍຫຼາຍພໍສົມຄວນເນາະ ເຂົາເຈົ້າເດີນຂຶ້ນໄປເນາະ. ສຸດຍອດມາກໆ ໂອ້ໂຫ ສາຍ 13 ຄົນຂຶ້ນເຍອະມາກເລີຍ ແຕ່ກໍຍັງຢືນລໍກັນເຕັມເລີຍທ່ານຜູ້ຊົມ ຍັງຢືນລໍກັນເຍອະມາກໆເລີຍ. ສວຍງາມມາກໆ. ກໍຈະມີຫຼາຍແບບເດີທ່ານຜູ້ຊົມເດີ. ວ້າວ ສະບາຍດີຄັບ ສະບາຍດີຄັບ ເຂີຍໄທມາອີກແລ້ວ ເຂີຍໄທມາອີກແລ້ວ. ມື້ນີ້ເຂີຍໄທພາມາເບິ່ງມາດູຢູ່ໜ້າບິກຊີລາຊະດຳລິເດີທ່ານຜູ້ຊົມເດີ. ນີ້ປ້າຍລົດເມບິກຊີລາຊະດຳລິ ຄົນເຍອະມາກໆ. ນີ້ເຂີຍໄທຈະໃຫ້ເບິ່ງວ່າເຂົາເຈົ້າຕົກແຕ່ງຢູ່ທາງເຂົ້າບິກຊີລາຊະດຳລິນີ້ ຢູ່ທາງປ້າຍລົດເມນີ້ ເປັນແບບນີ້ເນາະທ່ານຜູ້ຊົມເນາະ. ຈັກແບບໃດ ເຂີຍໄທກໍເວົ້າບໍ່ຖືກເນາະ ກໍຈະເຫັນເປັນພວງເປັນຍ້ອຍແບບນີ້ເດີທ່ານຜູ້ຊົມເດີ. ນີ້ກໍມີຄົນມາລໍລົດເມກັນຕົງນີ້ກໍເຍອະມາກໆເລີຍທ່ານຜູ້ຊົມ. ຢູ່ບິກຊີລາຊະດຳລິ ກໍຈະເຍອະມາກໆ ຫຼາຍອີ່ຫຼີເນາະ. ດຽວເຂີຍໄທຈະພາຍ່າງພາຊົມເບິ່ງ ກໍຈະເປັນລັກສະນະແບບນີ້ເນາະ. ກໍມີຫຼາຍສີຫຼາຍແບບມາກໆເດີທ່ານຜູ້ຊົມເດີ. ເຫັນຊາວຕ່າງຊາດເດີນມາເນາະ. ສຸດຍອດມາກໆ ສວຍງາມມາກໆນະ. ເຂົາເຈົ້າລໍລົດເມເຍອະມາກໆເລີຍ ຢູ່ທາງບິກຊີລາຊະດຳລິ ຕົງຂ້າມກັບເຊັນທຣັນເວີເດີທ່ານຜູ້ຊົມເດີ. ເຂີຍໄທໃຫ້ດູໃຫ້ຊົມໄປກ່ອນເນາະ ຊົມບັນຍາກາດເດີທ່ານຜູ້ຊົມເດີ. ອັນນີ້ກໍຈະເປັນທາງເຂົ້າບິກຊີເນາະ. ໂອ້ໂຫ ສວຍງາມມາກໆເລີຍ ເຍອະມາກໆ. ຕອນນີ້ລົດເມ 13 ກຳລັງມາເດີ. ດຽວເຂີຍໄທຈະໃຫ້ເບິ່ງເຂົາເຈົ້າຂຶ້ນລົດເມເນາະ. ດູ ດູ ເຂົາເຈົ້າຂຶ້ນລົດເມເຍອະມາກໆເລີຍ ໂອ້ໂຫ ເຍອະຈິງໆນະ. ນີ້ຈະເປັນລົດເມເດີທ່ານຜູ້ຊົມເດີ. ໂອ້ໂຫ ລົດເມລາຊະດຳລິ ປ້າຍລົດເມນະ ກໍຫຼາຍພໍສົມຄວນເນາະ ເຂົາເຈົ້າເດີນຂຶ້ນໄປເນາະ. ສຸດຍອດມາກໆ. ເຂີຍໄທລໍລົດເມສາຍ 77 ເດີທ່ານຜູ້ຊົມເດີ. 4 ທຸ່ມແລ້ວ ບໍ່ຮູ້ວ່າລົດເມຊິມາຫຼືບໍ່ ເຂົາຂຶ້ນແລ້ວເນາະ. ຕອນນີ້ກໍລົດເມຈະອອກແລ້ວ. ໂອ້ໂຫ ສາຍ 13 ຄົນຂຶ້ນເຍອະມາກເລີຍ ແຕ່ກໍຍັງຢືນລໍກັນເຕັມເລີຍທ່ານຜູ້ຊົມ ຍັງຢືນລໍກັນເຍອະມາກໆເລີຍ. ໃຫ້ມາດູອີກບັນຍາກາດ. ໂອ້ໂຫ ຈະເປັນພວງເນາະ ເໝືອນຂອງທາງຝັ່ງປະເທດລາວເດີທ່ານຜູ້ຊົມ. ນີ້ເອີ້ນຜີໄທ ທາງຝັ່ງລາວ ລາວນີ້ເອີ້ນພວງແບບນີ້ ເປັນຂອງຜີໄທ ເປັນຂອງຜີຟ້າເນາະ ຜີຟ້າຜີໄທເດີທ່ານຜູ້ຊົມເດີ. ຈະເປັນພວງ ເປັນ ເຂົາເອີ້ນເປັນເອກະລັກແບບນີ້ເນາະ. ສວຍງາມຈິງໆ. ນີ້ກໍຈະເປັນຊາວຍີ່ປຸ່ນເນາະ ເຂົາເຈົ້າມາຢືນລໍກັນຢູ່ໝ່ອງນີ້. ເຍອະມາກໆ. ນີ້ເຄີຍໄທແອບຖ່າຍເດີທ່ານຜູ້ຊົມເດີ ຢູ່ວິກຊີລາດສະໜາມເຫຼັກນະ ກໍຈະເຫັນເຂົາເຈົ້າຢືນລໍກັນເດີທ່ານຜູ້ຊົມເດີ. ທາງຕົງຂ້າມນີ້ກໍຈະເປັນເຊັນທຣັນເວີເນາະ ທາງເຊັນທຣັນເວີເດີທ່ານຜູ້ຊົມ. ລົດເມສາຍ 77 ມາແລ້ວບໍ່ເນາະທ່ານຜູ້ຊົມເນາະ. ນີ້ທີ່ເຫັນຢູ່ນີ້ຄືສະກາຍວອກລາດປະສົງເນາະ ສະກາຍວອກລາດປະສົງເດີທ່ານຜູ້ຊົມ. ອັນນີ້ເຂົາເຈົ້າລຽກແກັບເນາະ ລຽກແກັບກໍໄດ້ເດີທ່ານຜູ້ຊົມ. ລົດເມສາຍ 77 ຈະມາບໍ່ເນາະທ່ານຜູ້ຊົມ. ດຽວຄົນໄທກໍຍ່າງໄປໃຫ້ເບິ່ງໃຫ້ຊົມກ່ອນ. ເປັນພວງແບບນີ້ນີ້ ຢູ່ທາງຝັ່ງລາວເຂົາເອີ້ນຜີໄທເດີທ່ານຜູ້ຊົມເດີ ເປັນຂອງຮີດຜີໄທນະ ເຫັນເປັນພວງຢູ່ນີ້ ເອີ້ນເປັນຂອງຜີໄທຜີຟ້າເດີທ່ານຜູ້ຊົມເດີ. ຊ່ວງນີ້ກໍເປັນຊ່ວງດອກຈິກດອກຮັງບານບໍ່ເນາະທ່ານຜູ້ຊົມເນາະ. ກໍຈະເຫັນຄົນກັນເຍອະ ຄົນຢືນລໍຢືນຫຼິ້ນກັນ ນັ່ງຫຼິ້ນກັນເຍອະມາກໆເນາະ. ແຕ່ໄທກໍວຽນຖ່າຍໃຫ້ທ່ານຜູ້ຊົມໄດ້ດູ ລົດຕຸກໆກໍຈະເຍອະມາກໆເລີຍທ່ານຜູ້ຊົມ. ອັນນີ້ຈະເປັນຝາຍເນາະ ສຸດຍອດຈິງໆ. ສວຍງາມມາກໆ. ກໍຈະມີຫຼາຍແບບເດີທ່ານຜູ້ຊົມເດີ. ເຍອະ ເຕັມໜ້າບິກຊີເລີຍເນາະ ເຂົາແຂວນໃສ່ເຕັມໜ້າບິກຊີເລີຍ. ສວຍງາມ ສວຍງາມ ສວຍງາມຈິງໆ ທ່ານຜູ້ຊົມ. ໂອ້ໂຫ ຄົນກໍເຍອະຈິງໆ ຫຼາຍອີ່ຫຼີເດີທ່ານຜູ້ຊົມ. ນີ້ເຂົາເຈົ້ານັ່ງລໍກັນຢູ່ເນາະ. ໂອ້ ຜູ້ສາວເດີນມາ ຕາຫົວໃຈເລີບຢູ່ເດີທ່ານຜູ້ຊົມ. ສາຍ 51 ເນາະ ດຽວດູກ່ອນ ສາຍ 51 ຈະມີຄົນຂຶ້ນບໍ່ເນາະທ່ານຜູ້ຊົມ. ນີ້ລົດເມສາຍ 51 ໂອ້ ໂລ່ງເລີຍ ຄົນບໍ່ຫຼາຍປານໃດເນາະ. ກໍມີຂຶ້ນ ກໍມີຄົນຂຶ້ນເໝືອນກັນເດີ. ກຳລັງແລ່ນຂຶ້ນເລີຍ. ສອງຄັນເດີທ່ານຜູ້ຊົມ ສາຍ 51. ເຄີຍໄທຝາກກົດໄລ ກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ຄລິບນີ້ເຄີຍໄທຈະຂໍລາຈົບສ່ຳນີ້ກ່ອນ ພໍ້ກັນຄລິບໜ້າ. ຂອບຄຸນຄັບ.